କହିलु ମା କହିलୁ ମୋ पुओ किसी तो सहित दुर्व्यवहार कर ना खराब व्यवहार कर सेतिकी तो करथिले मु हुए तो मु रही थांती किंतु ताको तो सेतिकी भी जणा नहीं। छोट पेट आनी पी दियो। नंबर 1 छी मु एटा पिएनी मते भड़का आनी दियो। अरे भड़का मो गारे मिलेनी
ତୁ ବେଟ ଘରକୁ ଯା। କଣ ଭାବୁଛନ୍ତି କଣ ପାଇଁ ମୋ ବୋଉ ମୋ କତିରୁ ଛାଡ଼ି ଚାଲିଗଲା? ସେଇ ଗୋଟିଏ ଜିନିଷ ଯାହା ପାଇଁ ଦୁନିଆ ଚାଲିଛି। ସବୁବେଳେ ଗୋଟିଏ କଥା ମନେ ରଖିବେ, କିଛି ଭଲ କାମ କରିବା ପୂର୍ବରୁ ସେ ବିଷୟରେ ଭଲ କି ଜାଣିବେ, ନହେଲେ ମୋ ପରି ମୋ ବାପାଙ୍କ ପରି ବୋହୂ ଆଉ ମୋ ସ୍ତ୍ରୀକୁ ହରାଇବାକୁ ପଡ଼ିବ।